ໃນຄັ້ງພຸດທະການເຂົາມີເປົ້າໝາຍ, ແຕ່ປັດຈຸບັນຜູ້ບວດບໍ່ທັນຮູ້ຮອດເປົ້າໝາຍ. ແຕ່ວ່າເມື່ອຮູ້ບໍ່ຮູ້ກໍຕາມ, ເມື່ອເຂົ້າມາສູ່ຖະໜົນເສັ້ນນີ້, ເວົ້າງ່າຍໆວ່າ ກໍຕ້ອງຝຶກເຈົ້າຂອງ ສົມກັບເຂົາຊິເອີ້ນວ່າບັນດິດ. ໄອ້ທິດນັ້ນມາຈາກຄຳວ່າບັນດິດ, ໄອ້ສ່ຽງຄືກັນ. ອາການກິລິຍາໃດໆຂອງສະມະນະ ຄວນກະທຳອາການກິລິຍານັ້ນໆ ເປັນຜູ້ສະຫງົບ, ຝຶກເຈົ້າຂອງ ທີ່ພາເຮັດພາທຳ, ທຳວັດຈຳສິນພາວະນາ ຍາມເຊົ້າ ຍາມແລງ. ດຽວນີ້ຍາມເຊົ້າເສຍບໍ່ມີເລີຍ. ຄັນຜູ້ໜຶ່ງເສຍ ມັນກໍເສຍນຳກັນໝົດ. ນັ້ນກໍຄືຂໍ້ບົກຜ່ອງ ຂໍ້ວັດ, ມັນກໍເລີຍເຮັດຕາມກັນ. ຄັນຜູ້ໜຶ່ງໄປ ໄປນຳກັນໝົດ. ອັນເຮັດຊົ່ວນີ້ບໍ່ຍາກ, ຄັນມີຜູ້ພາເຮັດ ມັນງ່າຍ. ລອງຊວນກັນໄປກິນເຫຼົ້ານີ້ ເອີ້ນບໍ່ຍາກ, ໄປດົມກາວເອີ້ນບໍ່ຍາກ ສຳລັບຊຸມນັ້ນ. ຍາມມື້ແລງ ຍາມເຊົ້າ ສາທະຍາຍທຳ ເປັນການຂູດເກົາໃນທຳຂອງສັດຕະບຸລຸດທີ່ບອກວ່າ ພະພຸດທະເຈົ້າບັນຍັດວ່າ ເມື່ອການບວດເຂົ້າມາ ທຳເຊັ່ນໃດເຖິງຈະທຳຖືກ? ໄປອ່ານຕາມຕຳລາ ເພິ່ນກໍບອກວ່າ ການກະທຳທີ່ໄມ່ຜິດ ນັ້ນຄືການສຳລວມອິນຊີ ຕາ ຫູ ຈະມູກ ລີ້ນ ກາຍ ໃຈ. ສອງ ຊາຄະລິຍານຸໂຍກ ໂພຊະນີມັດຕັນຍຸຕາ ອັນທີສອງ. ອັນທີສາມວ່າ ຊາຄະລິຍານຸໂຍກ ໂພຊະນີມັດຕັນຍຸຕາ ຮູ້ຈັກປະມານໃນການບໍລິໂພກໃຫ້ພໍດີຕໍ່ຮ່າງກາຍ. ຊາຄະລິຍານຸໂຍກ ປະກອບຄວາມພຽນ ມາເຫັນແກ່ເປັນຜູ້ນອນ, ປະກອບຄວາມພຽນເປັນຜູ້ຕື່ນຢູ່ ມາເຫັນແກ່ນອນມາກນັກ. ນັ້ນຄືປະຕິບັດບໍ່ຜິດ. ໃນຫຼັກທຳກະ ນັກທຳຕີ ນະວະໂກວາດ ໝວດທີ 3 ນັ້ນຄືຄຳສອນພະພຸດທະເຈົ້າ. ຜູ້ທີ່ບວດ ຫຼື ຜູ້ເຂົ້າຈຳສິນພາວະນາ ນັ້ນຄືປະຕິບັດບໍ່ຜິດ ເຮັດຈັ່ງຊັ້ນ. ການປະຕິບັດ ການບວດ ມັນເປັນການຂູດເກົາ ໄປສູ່ວັດວາອາຮາມໃດ ອຸປັດຊາຊິມໃສ່ຫົວສອນ ເມື່ອໄປສູ່ວັດນັ້ນ ຈົ່ງເຊື່ອຟັງຖ້ອຍຄຳຂອງອາຈານນັ້ນໆ ປະຕິບັດຕາມທ່ານອຸປັດຖາກອາຈານ ດູແລຮັກສາເສນາສະນະ ວັດວາອາຮາມ ກວາດວິຫານລານເຈດີເດີ້. ນັ້ນຄືອຸປັດຊາສອນ ຫຼວງພໍ່ເສສອນ ເວົ້າໃກ້ໆ ເພາະເຮົາບວດຢູ່ນີ້ ດູແລຮັກສາເສນາສະນະ ວັດວາອາຮາມ ອຸປັດຖາກອາຈານ ນັ້ນຄືໜ້າທີ່ຜູ້ທີ່ເປັນນະວະກະບວດເຂົ້າມາ ຝຶກຝົນອົບຮົມຕົນ ບໍ່ເຫັນແກ່ຄວາມນອນ ບໍ່ເຫັນແກ່ປາກແກ່ທ້ອງ ເຫັນແກ່ຄວາມຢາກ ກິນພໍປະມານແກ່ຮ່າງກາຍ. ເພື່ອຫຍັງ? ໜຶ່ງ ເພື່ອເປັນທີ່ເພິ່ງຂອງຍາດໂຍມ ເມື່ອຜູ້ຄົນໄດ້ເຫັນ ເຂົ້າໄປສູ່ວັດວາອາຮາມ ເປັນພິກສຸສາມະເນນ ສຳລວມກາຍອິນຊີ ອິນຊີສັງວອນ ສຳລວມກາຍອິນຊີ ແມ່ອອກຜູ້ຫຼຽວເບິ່ງກໍງົດງາມ ບໍ່ລະໂມບໂລບມາກ ຫຼຽວເບິ່ງກໍງົດງາມ ມີຄວາມພຽນຢູ່ ພາວະນາ ເດີນຈົງກົມພາວະນາ ສະມາທິພາວະນາຢູ່ ຜູ້ແລເຫັນກໍເກີດຄວາມງົດງາມ ເຫຼົ່າເທບເທວະດາທັງຫຼາຍຜູ້ມອງດູກໍອະນຸໂມທະນາສາທຸ. ແມ້ແຕ່ຍາດທັງຫຼາຍ ພໍ່ແມ່ປູ່ຍ່າຕາຍາຍຜູ້ຕາຍໄປແລ້ວ ຜີສາງນາງໄມ້ເດີນໄປເດີນມາໃນວັດວາອາຮາມ ມອງເຫັນກໍຍົກມືຂຶ້ນສາທຸໃນຖານທີ່ນັ້ນ. ນັ້ນ ເພາະຫຍັງ? ເພາະເຮັດຕາມຄຳສອນພະເຈົ້າ ທຳຖືກ. ພາລະໜ້າທີ່ຂອງເຫຼົ່າສະມະນະຊີພາມ ຄືການຝຶກຝົນອົບຮົມຕົນເອງ ເພື່ອຊິເປັນເຢື້ອງຢ່າງຂອງຍາດໂຍມ ແລ້ວກໍເປັນທີ່ເພິ່ງທາງຈິດໃຈ ແລ້ວກໍໄປຮັບໄທຍະທຳໄທຍະທານຂອງຍາດໂຍມຜູ້ມີຈິດສັດທາ ເພື່ອສະສົມບາລະມີ ໄດ້ມາຖວາຍທານໃຫ້ແກ່ຜູ້ຝຶກຝົນອົບຮົມຕົນບຳເພັນພາວະນາ ຜູ້ມີສິນບໍລິສຸດ ມີຈິດໃຈອັນຂູດເກົາ ບີບບັງຄັບ ຂົ່ມກິເລດ ຂົ່ມກາມ ໄດ້ມີບຸນມີຜະລານິສົງມາກມາຍກ່າຍກອງ. ນັ້ນ ມັນເປັນທີ່ເພິ່ງແກ່ຄົນໄດ້ ອັນນັ່ງຫຼັບຕາຊື່ໆນີ້ລະ. ການສຳລວມອິນຊີ ດຽວນີ້ເຮົາສຳລວມໜ້ອຍ ບວດມາຫຼາຍເດືອນແລ້ວ ປົກໆເປັກໆ ຍ່າງໄປ ຟັງສຽງ ເລີ່ມຄຶ້ມຄ່ຳ ຂຶ້ນກຸຕິວິຫານເຕີງຕ່າງ ນັ້ນເອີ້ນບໍ່ໄດ້ສຳລວມອິນຊີຂອງຜູ້ສະຫງົບ. ຍ່າງໄປເປງໆປາງໆ ຈັບຫຍັງຂຶ້ນເປງປາງຫຶ້ມຫຳ ນັ້ນຄືບໍ່ແມ່ນອາການຂອງຜູ້ສຳລວມ. ເຂົາບໍ່ໄດ້ເອີ້ນວ່າສະມະນະ. ສະມະນະແປວ່າຜູ້ສະຫງົບ ສຳລວມ ລະວັງ ແມ້ແຕ່ການເວົ້າ ການຫົວເລາະ ການເວົ້າກໍລົດລົງມາ. ບັດຍາມໃຫ້ທຳວັດສວດມົນ ວ່າແຮງໆ, ບັດຍາມບໍ່ໄດ້ທຳວັດສວດມົນ ຊິເວົ້າຊິຄຸຍກໍເວົ້າຄວາມເຄົາລົບ. ບໍ່ຈຳເປັນ ບາງຄັ້ງກໍບໍ່ເວົ້າ, ນັ່ງເປັນຜູ້ສະຫງົບຢູ່, ສະແດງທຳດ້ວຍຄວາມສະຫງົບທາງກາຍ. ເມື່ອເຖິງຄາວພູດ ພູດ, ເມື່ອບໍ່ເຖິງຄາວພູດ ຈົ່ງເປັນຜູ້ນິ່ງຢູ່ ເໝືອນພະອະລິຍະເຈົ້າ. ການໄປການມາ ກິລິຍາງົດງາມ, ບໍ່ຫຍອກລໍ້ກັນ, ເນນບໍ່ຫຍອກເນນ, ພະບໍ່ຫຍອກພະ. ຄວາມຫຍອກກັນໂດຍວາຈາຊິທຳໃຫ້ຂັດໃຈກັນ, ຫຍອກດ້ວຍການ ຫຍອກດ້ວຍກາຍຊິທຳໃຫ້ທະລຶງກັນ, ຫຍອກກັບໝາ ໝາເລຍປາກ ເປັນຈັ່ງຊັ້ນ. ຫຍອກລໍ້ກັນ ມັນເປັນການບໍ່ສຳລວມ, ຜູ້ຄົນເຫັນກໍ ໂອ້ຍ ມັນກໍບໍ່ລື່ນກັບໂຍມ, ເວົ້າງ່າຍໆວ່າ ບໍ່ລື່ນກັບຍາດໂຍມ ໄລ່ຫຍອກກັນຫຼິ້ນຢູ່ຄືເດັກນ້ອຍ. ເຮົາບໍ່ແມ່ນເດັກນ້ອຍ, ເດັກນ້ອຍເຂົ້າມາສູ່ວັດວາອາຮາມ, ເຮົາກໍຕ້ອງແບ່ງອອກເປັນສ່ວນ ຄຳວ່າເດັກ ຄຳວ່າຜູ້ໃຫຍ່ ຄຳວ່າສະມະນະຊີພາມ ໃຫ້ມີຄວາມເຄົາລົບ. ການນອນ ນອນກັບເດັກນ້ອຍມັນເປັນອາບັດປາຈິດຕີ ພະເນນມັນກໍເສຍຈະລິຍະວັດ, ບໍ່ໃຫ້ນອນຄ້າງຄືນກັບເດັກນ້ອຍ ເອີ້ນວ່າອະນຸປະສຳບັນ. ນອນກັບສາມະເນນກໍຍັງຜິດ, ເພິ່ນປັບອາບັດ ຜິດສິນ. ຄັນຜິດສິນແລ້ວກໍເປັນຜູ້ທຸສິນ, ເປັນຜູ້ທຸສິນແລ້ວກໍການບວດກໍດ່າງພ້ອຍ. ທີ່ເຮົາທຳວັດວ່າ ບຸກຄົນກືນກິນກ້ອນເຫຼັກແດງເສຍຍັງດີກວ່າເປັນຜູ້ທຸສິນ. ຫຍ້າຄາເມື່ອບຸກຄົນຈັບໄມ່ດີ ດຶງມາຍ່ອມບາດມືฉัນໃດ, ການບວດຖ້າປະຕິບັດໄມ່ດີ ຍ່ອມຊຸດລົງນະລົກฉัນນັ້ນ. ນັ້ນ ໜັງສືທຳວັດເຮົານະ ວ່າງໆກໍຫັດອ່ານ ຫັດທ່ອງ ຫັດປົນ ຫັດສາທະຍາຍ ກາງວຽງກາງເວັນວ່າງໆ. ໂດຍຂໍ້ວັດຈິງໆແລ້ວ ສະມະນະຊີພາມເປັນຜູ້ສະຫງົບງຽບ. ເຮົາບໍ່ມີທຸລະບາງຢ່າງ ກໍຢູ່ໃນກຸຕິວິຫານ ທ່ອງບົນໜັງສື ຈັບໜັງສືມາຄົ້ນມາອ່ານ. ໃຜກໍຢູ່ຊື່ໆ ອ່ານຕຳລັບຕຳລາ ຟັງທຳມະ ນັ່ງພາວະນາ ເດີນຈົງກົມ. ບໍ່ແມ່ນເອົາເວລານັ້ນໄປຄຸຍກັນ ໄປນອນຫຼິ້ນ ໄປຫຍອກກັນ ໂສເຫຼກັນ ຢູ່ເປັນໝູ່ເປັນຄະນະເບິດມື້ຕໍ່ຄ່ຳ ບໍ່ໄດ້ປະໂຫຍດຫຍັງ. ວັນຄືນລ່ວງໄປ ຜ່ານໄປ ຜ່ານໄປ ຢູ່ເປັນຄູ່ໆ. ໃນຕຳລານັ້ນ ປະລາພະວະສຸດຕະຄາຖານັ້ນ ທີ່ວ່າ ບຸກຄົນໃດເປັນຜູ້ຊອບນອນ, ບຸກຄົນໃດເປັນຜູ້ຊອບພູດຄຸຍ, ບຸກຄົນໃດເປັນຄົນມັກໂກດ, ເປັນຄົນຊອບນອນ ເພາະຊອບພູດຄຸຍ ໄມ່ຂະຫຍັນ ກຽດຄ້ານໃນການງານ ຂໍ້ນັ້ນເປັນທາງແຫ່ງຄວາມເສື່ອມ. ຄັນເປັນໂຍມກໍບໍ່ລວຍດອກ ຄັນເປັນພະກໍບວດ 20 ປີກໍປຶກຢູ່ສ່ຳນັ້ນ. ຂະຫຍັນການງານຂອງພະຄືຫຍັງ? ການງານຂອງພະນີ້ຄືທ່ອງຕຳລາ ທ່ອງໜັງສຽນໜັງສື ອ່ານຕຳລັບຕຳລາທຳມະ. ເພື່ອຫຍັງ? ທ່ອງໜັງສືນັ້ນເພື່ອບັດເວລານິມົນ ນິມົນຂະນ້ອຍໄປໃຫ້ບຸນຄົນຕາຍ ນິມົນໄປງານສົບງານ ເຮົາກໍຊິໄດ້ສວດໃຫ້ເຂົາ ສົມກັບເຂົານິມົນ. ນັ້ນເປັນທີ່ເພິ່ງເຂົາເລີຍ ອາໄສນິມົນພະໄປ ເຂົາບໍ່ໄດ້ໃຫ້ໄປນັ່ງຊື່ໆ ໃຫ້ໄປສວດໃຫ້. ຄັນສວດບໍ່ໄດ້ ເຂົາກໍບໍ່ດີໃຈ. ເຂົາຫວັງຊິໃຫ້ພະເນນສວດໄດ້ນັ້ນ. ບາດນີ້ນອກຈາກຫັ້ນ ຄັນໄດ້ຕຳລາແລ້ວ ໄດ້ຫຼັກສູດໂຕນີ້ແລ້ວ ກໍໄປອ່ານຕຳລາ ຢູ່ໄປຫຼາຍຫຼາກຫຼາກມາກປີຫຼາຍພັນສາ ບາງຄັ້ງບາງເທື່ອກໍພໍໄດ້ມີທຳມະສິກອອກໄປເວົ້າໃຫ້ລູກໃຫ້ຫຼານຟັງວ່າ ໂອ້ຍ ໂຕນີ້ມັນບໍ່ຖືກ ໂຕນີ້ມັນຕ້ອງ ໂຕນີ້ເຮັດຖືກ ໂຕນີ້ເຮັດແມ່ນ ໂຕຈັ່ງຊັ້ນ ຊິໄດ້ເປັນທີ່ເພິ່ງຂອງລູກຫຼານ ເປັນພໍ່ໃຫຍ່ແມ່ໃຫຍ່ ມີສິນມີທຳ ເວົ້າກັບລູກກັບຫຼານເອົາສິນເອົາທຳ ມີຫຼັກ. ຄັນເປັນພະສົງອົງຄະເຈົ້າຕໍ່ໄປ ກໍຊິພໍໄດ້ແນະນຳຍາດໂຍມບາງຄົນຜູ້ເດີນຜິດ ຊິໄດ້ເດີນຖືກ ແນະນຳຍາດໂຍມຜູ້ທີ່ຕ້ອງການເພື່ອຊິອົບຮົມບົ່ມນິໄສບຳເພັນພາວະນາ ໃຫ້ເຂົ້າໃຈເລື່ອງທານ ໃຫ້ເຂົ້າໃຈເລື່ອງສິນ ໃຫ້ເຂົ້າໃຈເລື່ອງພາວະນາ. ຢ່າຊິລືມວ່າຄົນບາງຄົນນີ້ກໍບໍ່ທັນເຂົ້າໃຈເລື່ອງທານ ເຂົ້າວັດຄູ່ມື້ກໍຕາມ ເຂົ້າວັດຄູ່ມື້ ແມ່ອອກບາງຄົນກໍເຂົ້າເຫັນແກ່ໜ້າແກ່ຕາ ຄຶດຮັກຊາວລູກຄືຫຼານ ບໍ່ໄດ້ຫວັງເຂົ້າໃຈວ່ານີ້ຄືການສະສົມບາລະມີຂອງເຮົາ ນີ້ຄືການເຊີດຊູພະສາສະໜາ ເພື່ອອະນຸເຄາະແກ່ວັດວາອາຮາມ ບໍ່ໄດ້ຄິດຈັ່ງຊັ້ນ ໄປເພື່ອເຫັນແກ່ໜ້າແກ່ຕາ ພໍໝຸ່ມມື້ແລ້ວໄປ. ນັ້ນ ມັນບໍ່ທັນເຂົ້າໃຈກໍຍັງຫຼາຍ. ບາງຄົນກໍບໍ່ຢາກໄປເລີຍ ໂອ້ຍ ໄປຫຍັງ ໄປໃຫ້ພະແລ້ວ ກິນແລ້ວກໍນອນເວັນ ກິນແລ້ວກໍໂສເຫຼກັນ ໄລ່ຫຍອກກັນຢູ່ ແນ່ ເວົ້າໄປຢ່າງໜຶ່ງກໍຄືຈັ່ງຄືຄວາມເຂົາ. ແຕ່ແນ່ຈຶ່ງວ່າມີການສຳລວມພະເນນ ເພື່ອຊິໄປແນະນຳໃຫ້ເຂົາເຂົ້າໃຈວ່າການທານຄືການສະສົມບາລະມີ ສະສົມສະບຽງທາງຂອງເຈົ້າຂອງ, ການເອົາໃຫ້ພະຄືການຝັງໄວ້. ເພື່ອຊິໄປແນະນຳຜູ້ມີເລີຍນັ້ນຂຶ້ນມາມີຈິດໃຈອັນດີ ເພື່ອຊິຝຶກຝົນໃຫ້ເຂົາລະຈາກບາບອັນຊົ່ວ. ການກະທຳຈັ່ງຊີ້ມັນເປັນບາບ, ເຈົ້າບໍ່ຄວນເຮັດ ມາເຮັດໃຫ້ໃນສິ່ງທີ່ນີ້ລະຈາກບາບ, ເພາະບາບນັ້ນຊິຕິດຕ້ອຍຫ້ອຍຕາມເຈົ້າໄປ, ມັນເປັນຈັ່ງຊັ້ນຈັ່ງຊັ້ນ, ຊິໄດ້ເວົ້າໃຫ້ຟັງ. ເພາະພວກນັ້ນບໍ່ມີໂອກາດ, ບໍ່ມີເວລາຊິມາອ່ານມາສຶກສາ, ຍາກນຳລູກນຳຜົວ, ຍາກນຳເມຍ, ຍາກນຳໄຮ່ນາຕາກ້າງົວຄວາຍປາຍເຂົ້າ, ອາໄສພະເນນຢູ່ວັດວາອາຮາມ, ບໍ່ມີເວລາ, ບໍ່ໄດ້ເຮັດການເຮັດງານຫຍັງໜັກໜາ. ເອົາເຂົ້າໄປສົ່ງແລ້ວກໍເບິດມື້ເທົ່າຄ່ຳຕະຫຼອດ 24 ຊົ່ວໂມງ, ວ່າງຢູ່ຕະຫຼອດ, ໄດ້ສຶກສາພໍຊິມາເວົ້າໃຫ້ສູ່ຟັງ, ອັນໃດຖືກ ອັນໃດຕ້ອງ ອັນໃດຄວນ, ເລີຍໄປຫັ້ນ ເພື່ອຊິໄດ້ບອກແກ່ຜູ້ມີຈິດໃຈເພື່ອຢາກອອກຈາກໂລກ, ຜູ້ມີຄວາມທຸກບີບຄັ້ນ, ຜູ້ເຫັນຄວາມທຸກໃນໃຈ, ຄຶດຢາກພາວະນົມພາວະນາ, ເຫັນຄວາມທຸກໃນໃຈ, ຢາກໜີຈາກທຸກ. ພໍຊິໄດ້ສອນເຂົາວ່າ ການຈະໜີຈາກທຸກໄດ້ນັ້ນ ຕ້ອງການປ່ອຍວາງພາວະນາ, ໃຫ້ເຫັນຄວາມທຸກ, ໃຫ້ເຫັນຈິດໃຈເຈົ້າຂອງ, ໃຫ້ເຫັນອາການຂອງທຸກມັນເກີດຂຶ້ນຢູ່ໃສ, ເຮັດຈັ່ງໃດຊິປ່ອຍໄດ້, ປ່ອຍໂດຍວິທີໃດ. ຄົນມັນບໍ່ຄືກັນເດ້ປັນຍາ. ນີ້ຄືໜ້າທີ່ຂອງພະສົງອົງຄະເຈົ້າ, ແລ້ວກໍເປັນການຕອບແທນເຂົ້າຂອງຍາດໂຍມ. ຟັງດີໆ, ເຖົ້າໆແກ່ໆ, ກຸຕິເສນາສະນະວິຫານ, ສາດເສື່ອໝອນມູນ, ເຂົາເອົາມາໃຫ້, ຊີ້ນຕອນໜາ ປາຕົວໃຫຍ່ເອົາມາໃຫ້ ເຖົ້າໆກໍໄດ້ກົ້ມກາບ. ເພາະຫຍັງ? ເພາະພວກຄົນເຫຼົ່ານັ້ນຖືກາບ ທຸງໄຊຂອງພະອະລິຍະເຈົ້າເຫຼົ່າພະອະລະຫັນ ກາບຮູບກາບຮອຍຂອງພຸດທະເຈົ້າ. ເຮົາສວມຮູບສວມຮອຍ ສວມຮ່າງສວມຄີງເພິ່ນ ສວມເນື້ອສວມໜັງເພິ່ນໄວ້. ພວກນັ້ນກາບ. ຖ້າເຮົາເປັນຜູ້ບໍ່ບໍລິສຸດ ເປັນມີຈິດໃຈເບີເນົ່າ ກໍຄືກັນ ສ່ຳກັນກັບວ່າເອົາຜ້າທີ່ດີໆ ຫຼືວ່າເອົາທອງຄຳໄປຫໍ່ປາເນົ່າ. ທອງຄຳອັນບໍລິສຸດ ເໝືອນຄືຜ້າກາສາວະພັດຂອງພຸດທະເຈົ້າ ເມື່ອໄປສວມແກ່ບຸກຄົນໃດ ຍ່າງໄປທາງໃດ ເຈົ້າຟ້າລາຊາກະສັດກໍກົ້ມກາບ. ແຕ່ວ່າຄັນເຮົາເປັນຜູ້ບໍລິສຸດ ບໍ່ມີຈິດໃຈເພື່ອຊິຝຶກເຈົ້າຂອງ ບຳເພັນພາວະນາເລີຍ ມັນກໍສ່ຳກັນເອົາທອງຄຳໄປຫໍ່ປາເນົ່າ ເໝັນ ແລ້ວມັນກໍເປັນບາບ. ບາບຫຍັງ? ເຖົ້າໆກໍໄດ້ກາບ ກ່ອນຊິໃສ່ບາດ ຍົກມືຂຶ້ນໃສ່ຫົວ ອະທິຖານ. ເຮັດຈັ່ງໃດລະບາດ ເຂົາບໍ່ແມ່ນພີ່ແມ່ນນ້ອງ ບໍ່ແມ່ນພໍ່ແມ່ນແມ່ເຮົາແຕ່ໃດ ຍາດປູຍາດປາ ຍາດເງິນຄຳກຳແກ້ວ ອອກຈາກລູກຈາກຜົວຈາກເມຍ ອົດໆຢາກໆມາ ແບ່ງສັນປັນສ່ວນມາໃຫ້ພວກເຮົາທັງຫຼາຍໄດ້ດື່ມໄດ້ກິນ ໄດ້ຄ້ຽວໄດ້ຂົບໄດ້ສັນ ໄດ້ຫົ່ມໄດ້ຢູ່ໄດ້ເຊົາ ເສນາສະນະກຸຕິວິຫານຫຍັງຕ່າງໆ ພວກເຫຼົ່ານັ້ນເສຍມາໃຫ້. ຖ້າຫາກເຮົາເຮັດບໍ່ດີແລ້ວ ເຮົາບໍ່ສຳລວມ ບໍ່ພັດທະນາ ຄົນນັ້ນມັນບໍ່ໄດ້ເກີດຂຶ້ນມາມັນດີໂລດດອກ. ເຫັນບໍ່ ຂີ່ລົດໄປຕາມທາງໄປບັນທາວາລີ ດອກບົວສາມສີ່ໄຮ່ທີ່ ສາມສີ່ງານາທີ່ເຂົາ ດອກບົວມັນເກີດຂຶ້ນຈາກຂີ້ຕົມ ຂີ້ຕົມນັ້ນມັນເປື້ອນ ແຕ່ວ່າມັນຜຸດນ້ຳຂຶ້ນມາແລ້ວ ເບັ່ງບານຂາວສະອາດ ຄົນນຳໄປສັກກາລະບູຊາພະພຸດທະເຈົ້າ. ເຮົານີ້ລາງເທື່ອກໍເປັນຄົນຊົ່ວຢູ່ເຮືອນຢູ່ຊານ ຕີຫົວໝາດ່າແມ່ເກັກ ກິນເຫຼົ້າ ກິນເສບຢາກັນຊາເຮໂຣອິນ ອາດຊິເປັນຄົນບໍ່ດີ ແຕ່ມາບວດແລ້ວເຮົາກໍຕ້ອງພັດທະນາໃຫ້ຄົນ ພັດທະນາເຈົ້າຂອງຈາກເປືອກຕົມໃຫ້ມັນສູງຂຶ້ນໄປເໜືອນ້ຳ ເພື່ອຊິໃຫ້ຄົນທັງຫຼາຍເກັບໄປບູຊາສັກກາລະພະລັດຕະນະໄຕ. ອຸປະມາເພື່ອຊິໃຫ້ເປັນທີ່ເພິ່ງຂອງຍາດຂອງໂຍມ ໃຫ້ເຂົາໄດ້ສະສົມບາລະມີ ເໝືອນກັບເຮົານີ້ເປັນບໍ່ ເພື່ອຊິໃຫ້ໂຍມນີ້ສະສົມບາລະມີ ຜູ້ທີ່ເຂົາຕ້ອງການສະສົມບາລະມີ ແມ່ນເຂົາບໍ່ເຂົ້າໃຈ ເຂົາກໍຕ້ອງໄດ້ ໄດ້ໜ້ອຍໄດ້ຫຼາຍນັ້ນກໍເປັນປະເດັນໜຶ່ງຂອງຈິດໃຈເຂົາ. ຖ້າເຂົາຊິສະສົມບາລະມີ ເຮົາບໍ່ບໍລິສຸດ ເຮົາກໍຮັບເລະໆ ເປັນບາບເປັນກຳ ລົງນະລົກໝົກໄໝ້ ເກີດເປັນງົວຄວາຍໃຫ້ເຂົາໄຖນາ ເກີດເປັນສັດເດຍລະສານໃຫ້ເຂົາໃຊ້ ເຂົາຕີ ເຂົາຂ້າ ເກີດໄປເປັນສັດໃຫ້ເຂົາໃຊ້ແຮງງານ ຄ້າຂາຍ ປາດຊີ້ນເລືອດເນື້ອກິນ ມັນຂະໜາດນັ້ນເດ້. ດຽວນີ້ບໍ່ທັນເຫັນດອກ ມັນຍັງຄາແນວບໍ່ໃຫ້ເຫັນ ເພາະຍັງບໍ່ທັນໄດ້ຝຶກ. ສະນັ້ນຈຶ່ງວ່າເຮົາຕ້ອງຝຶກພັດທະນາ. ເວົ້າເຖິງວ່າຄົນເຮົານີ້ເກີດຂຶ້ນມາໃຫຍ່ທໍ່ກັນ ຄວາມຢ້ານກັນຄືວ່ານັກເລງນີ້ບໍ່ມີ ຕາຍເທື່ອດຽວ ບໍ່ໄດ້ຕາຍພໍຫ້າເທື່ອ. ຄັນບໍ່ເກັ່ງກໍບໍ່ທ່ອງທ່ຽວໂລກ. ຄົນເຮົາຊິຢ້ານກັນໄດ້ຄືຢ້ານຄຸນງາມຄວາມດີ. ເຈົ້າຊິນັກເລງໜັງໜຽວ ເຂົາກໍເອົາໄປຂ້າຖິ້ມ ຈັບເຕະເຂົ້າຄຸກຕະລາງ ຖ້າເຮັດຊົ່ວໆ ເຮັດບໍ່ດີ. ຖ້າຄົນດີ ມັນມີຄົນຢ້ານ. ຄວາມຢ້ານຂອງຄົນໄດ້ຍົກມືໄຫວ້ ກາບໄຫວ້ ສັກກາລະບູຊາ ເກງເຄົາລົບ ຢຳເຈງ ນັ້ນ ນັ້ນຄືຄວາມດີ. ຄົນເຮົາມັນເອົາຊະນະກັນດ້ວຍຄວາມດີ, ຄຸນງາມຄວາມດີ. ຄວາມດີນັ້ນຢູ່ໃສ? ບໍ່ແມ່ນຢູ່ປາກ. ການບວດ, ການຈຳສິນ, ການເຂົ້າວັດ ບໍ່ແມ່ນວ່າດີຢູ່ປາກ, ດີຢູ່ການກະທຳຂອງມື, ຂອງຕີນ, ຂອງປາກ, ຂອງໃຈເຮົາ. ບໍ່ຈຳເປັນຈະຕ້ອງໃຫ້ຄົນອື່ນຮູ້, ບໍ່ຈຳເປັນຈະຕ້ອງໃຫ້ຄົນອື່ນຍົກຍ້ອງສັນລະເສີນ. ຄວາມດີນະມັນຢູ່ໃນໃຈ, ໃນການກະທຳຂອງເຮົາ. ໜ້າທີ່ຂອງເຮົາຄືຫຍັງ? ສົມມຸດໜ້າທີ່ຂອງສາມະເນນຕື່ນຂຶ້ນມາ ປູລາດອາສະນະ, ດູແລເສນາສະນະ, ຕັ້ງນ້ຳໃຊ້ນ້ຳສັນຄູບາອາຈານ, ເຮົາກໍຕ້ອງເບິ່ງໃຫ້ດີໆ, ໝ່ອງໃດພໍປັດພໍກວາດ, ບໍ່ແມ່ນວ່ານິ່ງກັນ ເຈົ້າໄປຂ້ອຍໄປ. ອັນນີ້ຖືວ່າເວົ້າງ່າຍ, ຄັນແມ່ນບໍ່ວ່າຢູ່ບ້ານເປື່ອຍໄລ່ສິກ, ອັນນີ້ຢູ່ບ້ານເປື່ອຍກໍເລີຍເກງໃຈບ້ານເປື່ອຍຈັກໜ່ອຍ ບໍ່ທັນປາກ. ເພາະວ່າຜູ້ບວດໃນພະທຳວິໄນບໍ່ແມ່ນເອົາຄົນຂີ້ຮ້າຍບວດ, ບວດເພື່ອລະບາງຢ່າງ, ບໍ່ໄດ້ຮູ້ອຳນາດຂອງຄວາມຢາກ, ບໍ່ເປັນຜູ້ກຽດຄ້ານ ເພື່ອຊິພັດທະນາເຈົ້າຂອງ ຈັ່ງວ່າບວດ. ຄັນບວດແລ້ວບໍ່ພັດທະນາ ມັນກໍເໝືອນກັບວ່າຂີ່ເຮືອໄມ້ພາຍແລ້ວກໍເອົາຂາຈຸ່ມນ້ຳ, ມັນຖ່ວງຄວາມຈະເລີນຂອງວັດວາອາຮາມສາສະໜາ, ຖ່ວງຄວາມຈະເລີນຂອງວັດຂອງວາສາສະໜາ. ຜູ້ໜຶ່ງເຮັດ ຜູ້ໜຶ່ງບໍ່ເຮັດ, ຜູ້ໜຶ່ງສຳລວມ ຜູ້ໜຶ່ງບໍ່ສຳລວມ, ຮ້ອງເພງດີດຕີລັງກາຢູ່, ມັນກໍບໍ່ເປັນຄວາມສາມັກຄີ. ຄວາມສະໝັກສະໝານສາມັກຄີເປັນໜຶ່ງກັນດຽວ, ການໄປໄປໂດຍກັນ, ປະຊຸມກັນກາບ. ຢ່າເບິ່ງຢູ່ນຳກັນສາມອົງກໍກາບຄົນລະເທື່ອຈັ່ງຊີ້, ກໍຈັກຊິວ່າຈັ່ງໃດ, ມັນບໍ່ພັດທະນານະ. ກໍພັດທະນາໃຫ້ມັນງາມໆ, ກາບມີຈັງຫວະຈາໂຄນ, ການໄປການມາ, ການພູດການຈາ. ຄວາມດີນັ້ນຢູ່ໃນການກະທຳ, ການສຳລວມຂອງສິນ, ຄວາມບໍລິສຸດຂອງສິນ, ອາການກາຍກິລິຍາໃດໆຂອງສຳມະນະນະ, ຈົ່ງທຳອາການກິລິຍານັ້ນໆ, ເພິ່ນວ່າ ພຸດທະເຈົ້າແນະນຳພ່ຳສອນ. ເມື່ອສັນຄົບສັນ ກວາດເກັບ ດູແລເສນາສະນະ, ພໍເກັບພໍມ້ຽນ, ທີ່ຖືກຝົນບໍ່ຖືກຝົນ, ພໍມ້ຽນມ້ຽນ, ພໍເຈັບເຈັບ, ຊັກຊວນກັນເຈັບ, ບໍ່ແມ່ນນິ່ງກັນເຈັບ. ຂ້ອຍບໍ່ໄດ້ເອົາໄປ, ຂ້ອຍເອົາໄປ, ເຈົ້າເອົາໄປ, ໄປເມືອງກູ. ນັ້ນຄືເອີ້ນວ່າບໍ່ຮັບຜິດຊອບ, ບໍ່ທຳໜ້າທີ່ຂອງຕົນເອງ, ດູແລທຳໜ້າທີ່ ແລ້ວກໍພັດທະນາໃຫ້ເປັນຄົນອ່ອນນ້ອມຖ່ອມຕົນ, ບໍ່ແມ່ນແຂງກີດີ. ລາງເທື່ອບວດເຂົ້າມາຈົນໃກ້ຊິສິກ ເຄນພະເຂົ້າບໍ່ທັນເປັນ, ເຮັດແຂງກີດີຢູ່ຄືກັນກັບໄມ້. ສິກອອກໄປແລ້ວ ບາດເປັນພໍ່ຄົນ, ຄັນເພິ່ນເວົ້າຂຶ້ນວ່າ ມັນລືມ, ມັນບໍ່ແມ່ນມັນລືມ, ຄັນຄົນອ່ອນມັນອ່ອນຢູ່ຕະຫຼອດ. ຄັນຄົນແຂງນັ້ນມັນແຂງຈົນຮອດມື້ມັນຕາຍ, ຄັນມັນບໍ່ພັດທະນາ. ຜູ້ອ່ອນມັນບໍ່ເປັນຊັ້ນເດ້. ສິກອອກໄປກໍອ່ອນຄືເກົ່າ, ເປັນພໍ່ຄົນກໍອ່ອນ. ຜູ້ແຂງສິກອອກໄປກໍແຂງຄືເກົ່າ. ເຫັນພະນ້ອຍໆ ເພິ່ນບໍ່ຢາກກາບ, ເພິ່ນເປັນຈານ, ເພິ່ນເປັນພໍ່ຈານບວດ 2-3 ພັນສາ. ລາງຄົນບວດ 20 ພັນສາ ສິກອອກໄປ ເຫັນຄູບາອາຈານພະໜຸ່ມນ້ອຍກໍກາບຄືເກົ່າ, ເຄົາລົບໃນພະພຸດ ພະທຳ ພະສົງ. ພະສົງອົງຄະເຈົ້ານີ້ເປັນຕົວແທນຂອງພະພຸດ ພະທຳ ພະສົງ, ເປັນຕົວແທນຂອງລັດຕະນະ, ເປັນການສະສົມບາລະມີ. ຄັນບໍ່ມີພະຢູ່ວັດ ເຮົາກໍບໍ່ໄດ້ບຳເພັນບຸນ, ບໍ່ໄດ້ໃສ່ບາດ, ບໍ່ໄດ້ຈຳສິນ, ບໍ່ໄດ້ມາພາວະນາ. ຄັນບໍ່ມີພະຢູ່ວັດນີ້ກໍຢ້ານແຕ່ຜີ. ຊິທານກັບໃຜລະບາດ? ມີແຕ່ພຸດທະຮູບ. ຊິມາຈຳສິນກັບໃຜ? ຊິມາພາວະນາກັບໃຜ? ນັ້ນ ມັນເສຍໄດ້ ເສຍຂໍ້ວັດຂອງໂຍມໄປແລ້ວ ຜູ້ເປັນໂຍມບໍ່ໄດ້ເຮັດ ໄປເຮັດຢູ່ເຮືອນ ພັດວ່າຍາກລູກຍາກເຕົ້າ ເຮັດໄດ້. ເພາະສະນັ້ນມັນເກື້ອກູນກັນ ລະຫວ່າງພະສົງກັບແມ່ອອກຍາດໂຍມ ພິກສຸສາມະເນນ. ສາມະເນນ ພິກສຸສາມະເນນເປັນຜູ້ຮັກສາສາສະໜາພາຍໃນ ເຮັດເປັນຕົວຢ່າງແກ່ຍາດໂຍມ. ການກະທຳທຸກຢ່າງນີ້ມັນຊິເປັນເບົ້າຫຼໍ່ຫຼອມ ເປັນຕົວຢ່າງຂອງຜູ້ບວດເຂົ້າມາທີຫຼັງ ເປັນຊັ້ນເດ. ຜູ້ບວດເຂົ້າມາທີຫຼັງ ອາຈານຜູ້ບວດກ່ອນ ໄປຫາອາຈານໃດ ອາຈານໃດນັ້ນພາເຮັດຈັ່ງໃດກໍເຮັດຈັ່ງຊັ້ນລະ. ພະຢູ່ໃນວັດມັນມີຫຼາຍອົງ ສົມມຸດ ຖ້າເນນໃດພະໃດໄປຢູ່ນຳຜູ້ໃດກໍເປັນຄືຜູ້ນັ້ນ. ຜູ້ນັ້ນພາກິນເຂົ້າແລງມັນກໍກິນ ພາກິນເຫຼົ້າມັນກໍກິນ. ລອງໄປຢູ່ນຳຜູ້ຫຼິ້ນບັ້ງໄຟ ມັນກໍຫຼິ້ນບັ້ງໄຟ ມັນຊິຢູ່ບໍ່? ລອງໄປຢູ່ນຳຜູ້ຕີໄກ່ຫຼິ້ນໄກ່ ມັນກໍລູບໄກ່ຫ້ອຍໆຄືກັນ ມັນຊິໄປໃສ? ເພາະຫຍັງ? ສະຫຼຸບແລ້ວວ່າເຮົາເອງນີ້ຕ້ອງຄິດເຖິງສາສະໜາວັດວາອາຮາມ ເຮົາຊິເປັນເບົ້າຫຼໍ່ຫຼອມລູກຫຼານ ລູກສິດລູກຫາ ເປັນຕົວຢ່າງຂອງຜູ້ຊິມາທີຫຼັງ. ເຮົາເຮັດຈັ່ງໃດ ຜູ້ມາທີຫຼັງກໍຊິເຮັດຕາມເຮົາຈັ່ງຊັ້ນ. ຜູ້ໃດມາຄົບເຮົາ ເຂົາກໍຊິເຮັດຄືເຮົານັ້ນລະ. ນັ້ນໃດມັນຕ້ອງຄິດປານນັ້ນ. ເພາະວ່າຜູ້ຢູ່ໃໝ່ເຮັດແນວນີ້ ຜູ້ມາທີຫຼັງເຮັດຈັ່ງໃດ ຖາມ ເຮັດຈັ່ງຊີ້ ເຮັດນຳ. ແມ່ນບໍ່ບອກ ມັນກໍສັງເກດເບິ່ງ ເພິ່ນພາເຮັດຈັ່ງຊີ້ກໍເຮັດ. ຖືກຫຼືຜິດ ມັນກໍຊິຖືກຕົວະ ເພິ່ນບວດກ່ອນ ເພິ່ນພາເຮັດແນ່. ເຮັດຈັ່ງໃດບາດເຮົານີ້ຊິເປັນຜູ້ປະທຸດສະຫຼາຍ ທຳລາຍສາສະໜາ ຖ້າເຮົາເຮັດບໍ່ຖືກ ຖ້າເຮົາເຮັດບໍ່ຕ້ອງ ຖ້າເຮົາເຮັດບໍ່ຄວນ. ມັນເປັນຊັ້ນເດ. ມັນບໍ່ແມ່ນວ່າ ໂອ້ຍ ບໍ່ຖືດອກ ຂ້ອຍແລ້ວໄປ. ມັນກ່ຽວກັບສາສະໜາ ການຢູ່ ການໝັ້ນຄົງຂອງສາສະໜາ ຂອງວັດວາອາຮາມ ຂອງສັດທາຂອງຍາດໂຍມ. ເອົາໄປຍາດໂຍມກໍບໍ່ເກີດຄວາມສັດທາ. ຢ່າລືມວ່າຄືການບວດຢູ່ບ້ານເຈົ້າຂອງ ລູກອີແນ່ນັ້ນ ໃຜຊິບໍ່ຮູ້ຈັກ? ພໍ່ມັນເປັນຈັ່ງຊັ້ນ ແມ່ມັນເປັນຈັ່ງຊີ້. ນັ້ນຂໍ້ເສຍແລ້ວເດ້ນັ້ນ. ຖ້າເຮົາບວດເຂົ້າມາ ເຮົາຕ້ອງພັດທະນາໃຫ້ຄົນກາບໄຫວ້ ເປັນຜູ້ຊາຍກໍມາບວດໃຫ້ຄົນກາບໄຫວ້ ຍົກຍ້ອງບຸນຄຸນພໍ່ແມ່ເຈົ້າຂອງ. ເຂົາວ່າ ການທີ່ເຮົາທຳດີນີ້ ມັນສະທ້ອນເຖິງພໍ່ແມ່. ລາງເທື່ອເພື່ອນເພພໍ່ແມ່ເຮົາອາດຊິເສຍຫາຍ. ຄັນເຮົາເຮັດບໍ່ດີ ປັບຂຶ້ນ ໂອ້ຍ ມັນກໍພໍປານນັ້ນແລ້ວ ລູກບັກອັນນັ້ນ ລູກອີອັນນັ້ນ ແນ່ ເຂົາວ່າຈັ່ງຊີ້ເດ້. ແຕ່ວ່າຄັນເຮັດດີປັບ ເຂົາກໍຖາມໄປອີກເດ້ລະ ໂອ້ຍ ລູກຜູ້ໃດລະ ໂອ້ຍ ລູກພໍ່ໃຫຍ່ນັ້ນຕົວະ ໂອ້ ບໍ່ ໂອ້ ມັນລາວດີເນາະ ໄດ້ລູກດີຕົວະລະ ຈັ່ງຊັ້ນຈັ່ງຊີ້ແນ່ ມັນເວົ້າຄົນລະຢ່າງເດ້ ມັນໄປຮອດພໍ່ກັບແມ່ພຸ້ນເດ້. ເຮັດບໍ່ດີ ໂອ້ຍ ພໍປານນັ້ນ ລູກບັກອັນນັ້ນ ລູກອີນັ້ນ ມັນກໍຄືກັນແລ້ວກັບພໍ່ກັບແມ່ມັນຫັ້ນແນ່ ມັນປະທຸດສະຫຼາຍຮອດພໍ່ແມ່. ການບວດນະ ຄັນເຮົາເຮັດບໍ່ດີ ປະທຸດສະຫຼາຍພະສາສະໜາ ທຳໃຫ້ພະສາສະໜາເສື່ອມ. ຄັນເຮົາບໍ່ເດີນຕາມພະທຳວິໄນຂອງພະພຸດທະເຈົ້າ ເຮົາເອົາຕາມຄວາມຄິດ ຄວາມຮູ້ສຶກ ຄວາມຢາກ ຄວາມຢາກຂອງເຮົານັ້ນ ຢາກນອນນອນ ຢາກໄປໄປ ຢາກລຸກລຸກ ຢາກຢືນຢືນ ຢາກຮ້ອງຮ້ອງ ຢາກແລ່ນແລ່ນ ເຮົາເອົາຕາມຄວາມຢາກນັ້ນ ມັນເສື່ອມລົງ ເສື່ອມລົງ. ແມ່ອອກກໍເຫັນ ໂອ້ຍ ເຮັດຈັ່ງໃດດອກ ຄູບາອາຈານບໍ ໂອ້ຍ ເພິ່ນວ່າ ລອງເບິ່ງຄືກັນກັບຈັ່ງຊີ້ ຈັກໜ່ອຍຄັນອາດຕະມາບໍ່ຢູ່ນີ້ ຫາບແມ່ອອກມັນເປື່ອຍ ມີຜູ້ມາຈຳສິນບໍ່ສາມເຖົ້າ ມາຈຳສິນ ໃຜລະຊິພາທຳວັດຍາມມື້ເຊົ້າ ເພິ່ນເວົ້າໄດ໋ນີ້ ເສັດລະ ນັ້ນຕິລະ. ເອົາໄປມາຜູ້ບວດມາໃໝ່ນີ້ ລຸ້ນນີ້ບໍ່ຕື່ນເລີຍ ທຳວັດຍາມມື້ເຊົ້າ. ລາງຄົນເຜີໆບໍ່ທັນປູອາສະນະໃຫ້ໝູ່ນັ່ງເລີຍ. ເປັນຊັ້ນໃດ ໃສລະບຸນຫຼືບາບ? ຄັນຢູ່ນຳອຸປັດຊາອາຈານຄືອາດຕະມາ ລາງເທື່ອແຕ່ຄາວທຳວັດຢູ່ໃຕ້ກຸຕິ ປູອາສະນະໃຫ້ລູກສິດຖ້າ ທຳວັດແລ້ວກໍປູອາສະນະ ກໍປູຕຸຍນັ້ນ ທຳວັດແລ້ວກໍປູອາສະນະ ເອົາໄປມາເລີຍ ຈັກຊິໄດ້ບຸນຫຼືບາບ ມັນໜ້າຄິດເດ້ນັ້ນ. ບາດນີ້ມັນຄວາມເສຍ ເສຍໄປຫຍັງ? ເສຍ ເສື່ອມຮອດວັດ ແມ່ອອກກໍຊິຖອຍອອກ ໂອ້ຍ ບໍ່ໄດ້ໄປຈຳສິນ ໄປໃສ ໄປວັດປ່າ ໄປຈຳໄກກໍໄປ ເພາະມີຄູບາອາຈານພາເຮັດ. ກ່ອນຊິໄດ້ໄປຈຳສິນໄກກໍເພາະວ່າອາຈານພາເຮັດ. ມັນໄກ ຕັ້ງແຕ່ຄາວສະໄໝອາດຕະມາມາຢູ່ນຳອາຈານໜອມ ພາກັນໄປຈຳສິນຢູ່ນຳ 10 ກວ່າຄົນ. ອັນວັດບ້ານແຮ່ງບໍ່ຈັກປູ ສາມສີ່ປູກໍບໍ່ພາກັນມາຈຳ ມັນບໍ່ມີຜູ້ພາເຮັດ. ນີ້ ເບິ່ງທີ່ຄິດເດ້ນີ້ ຄູບາອາຈານພະເນນເຮົາຄິດ ເຮົາຊິຢູ່ເພື່ອຮັກສາສາສະໜາ ຫຼືຊິຢູ່ເພື່ອຖ່ວງດຸນ ຖ່ວງ ຢູ່ແລ້ວຜິດກັນ ມາລ້ອງປ້ອງແປ້ງ ບໍ່ສາມັກຄີກັນ ເວົ້າແດກດັນກັນ ຕະຫຼອດເຖິງຍາດໂຍມບາງເທື່ອເຂົ້າວັດວາແຕ່ລະມື້ ເວົ້າແດກດັນກັນ ພາເຂົ້າພາດຽວ ຖ້ວຍປົນດຽວກໍຜິດກັນຍ້ອນ. ມັນກະພາສາໂບລານເວົ້າຈັ່ງໜຶ່ງ ສ່ຳໝາກັບແມວນີ້ມັນກໍ ໂອ້ ແຕ່ສ່ຳນີ້ວັດວາຍັງບໍ່ຈະເລີນ ບ້ານເມືອງຈະບໍ່ຈະເລີນ ເຮົາຍັງມາຜິດກັນໃສ່ວັດວາອາຮາມ ຜູ້ບວດກໍຍັງມາປ້ອງໆແປ້ງໆໜິ່ງກັນຢູ່ ເຮັດຈັ່ງໃດມັນຊິຈະເລີນ? ຄວາມຈະເລີນມັນບໍ່ຢູ່ໃນຄວາມຜິດກັນຖຽງກັນເດ້ ຄວາມຈະເລີນມັນຢູ່ໂດຍການວ່າໃຫ້ອະໄພກັນ ສົ່ງເສີມກັນ ຊ່ອຍເຫຼືອກັນ ເຫັນຜູ້ນັ້ນເຮັດໄປຊ່ອຍເຫຼືອ ເອົາ ເຮັດຈັ່ງໃດຊ່ອຍ ເປັນຜູ້ຍອມແພ້ຕໍ່ກັນ ອະໄພຍະທານ ໄດ້ບຸນຫຼາຍກວ່າໃຫ້ເຂົ້ານ້ຳເປັນທານ ໃຫ້ອະໄພທຸກຢ່າງ ເມື່ອບຸກຄົນອື່ນເຮັດຜິດແກ່ຕົນເອງ ລ່ວງເກີນໃນບາງສິ່ງແກ່ຕົນເອງ ນັ້ນ ຂູດເກົາເຈົ້າຂອງ ຝຶກເຈົ້າຂອງ ອົບຮົມເຈົ້າຂອງ ຂົ່ມໃຈເຈົ້າຂອງ. ເຄີຍເປັນຄົນຄຽດ ມັນກໍຄຽດຄືເກົ່ານັ້ນລະ ແຕ່ມັນຊິມີຄວາມແຕກຕ່າງວ່າຂົ່ມໃຈ ອົດ